ດ້ວຍພົມແດນທີ່ຕິດກັນຂອງປະເທດໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ, ເຮົາຈຶ່ງຄ້າຍຄຶງກັນທັງພາສາ ແລະ ວັດທະນະທຳ. ເຖິງແມ້ຈະເຄີຍມີຂໍ້ພິພາດ, ມີຄວາມຂັດແຍ້ງກັນບ້າງ, ແຕ່ກໍສາມາດຟື້ນຄືນໄດ້ຢ່າງປົກກະຕິ. ອີກດ້ວຍພະມະຫາກະລຸນາທິຄຸນຂອງພະມະຫາກະສັດໄທ ແລະ ພະລາຊະວົງ ທີ່ຊົງເຜື່ອແຜ່ຄວາມຮູ້ດ້ານຕ່າງໆໃຫ້ຢ່າງຕໍ່ເນື່ອງ, ຈຶ່ງທຳໃຫ້ມິດຕະພາບຂອງສອງປະເທດແນບແໜ້ນຈວບຈົນວັນນີ້. ເຈົ້າມະຫາຊີວິດ ລັດຊະການທີ 9 ແລະ ສົມເດັດພະກະນິດຖາທິລາດເຈົ້າ ກົມສົມເດັດພະເທບພະລາດລາຊະສຸດາສະຫຍາມບໍລົມລາຊະກຸມາລີ ໄດ້ເດີນທາງເປັນອົງປະທານຮ່ວມເປີດງານທີ່ສູນພັດທະນາລະບົບການກະເສດຫ້ວຍຊອນຫ້ວຍຊົວ ເພື່ອສ້າງຂຶ້ນ ສ້າງສາຍສຳພັນ ແລະ ກໍເປັນສັນຍະລັກສອງແຜ່ນດິນໄທລາວ ລາວໄທເກີດຂຶ້ນ. ໜ້າທີ່ຫຼັກຂອງສູນຂອງພວກເຮົານີ້ ຜະລິດແນວພັນພືດພັນສັດທີ່ດີ ເພື່ອຖ່າຍທອດຄວາມຮູ້ນີ້ ເຕັກໂນໂລຊີຕ່າງໆ ໃຫ້ແກ່ພໍ່ແມ່ປະຊາຊົນເນາະ ແລ້ວກໍໃຫ້ໄດ້ຮັບການສະໜັບສະໜູນຂອງລາຊະອານາຈັກໄທ ໃຫ້ລິເລີ່ມຈາກນ້ຳກ່ອນ ກໍຄືການສ້າງອ່າງເກັບນ້ຳຫ້ວຍຊົວ ກໍຄືເປັນອ່າງເກັບນ້ຳຊົນລະປະທານ ທີ່ສະໜອງນ້ຳໃຫ້ແກ່ພໍ່ແມ່ປະຊາຊົນນີ້. ຫຼັງຈາກໄດ້ມີການສ້າງອ່າງນີ້ຂຶ້ນມາແລ້ວ ເຮັດໃຫ້ມີການຊົມໃຊ້ນ້ຳ ສາມາດສະໜອງນ້ຳໃຫ້ແກ່ເນື້ອທີ່ຊາວກະສິກອນ ເພື່ອການປູກການລ້ຽງຫັ້ນ ໄດ້ຫຼາຍກວ່າ 1000 ກວ່າໄຮ່ ເຊິ່ງມັນສ້າງລາຍໄດ້ໃຫ້ປະຊາຊົນຢູ່ຂອບເຂດແຫ່ງນີ້ຫັ້ນ ແລ້ວກໍສາມາດຜະລິດເຂົ້າຂາຍເປັນສິນຄ້າ ແລ້ວກໍສາມາດປູກຜັກ ລ້ຽງປາເປັນອາຊີບເສີມ. ອັນອີກຢ່າງໜຶ່ງກໍຢູ່ໃນຂອບເຂດໂຄງການນີ້ ເພິ່ນກໍມີການສົ່ງເສີມໃຫ້ລ້ຽງແບ້ ລ້ຽງງົວ ລ້ຽງໝູ ໂດຍຕິດພັນກັບສາຍນ້ຳແຫ່ງນີ້ ແລະ ກໍຂໍຂອບໃຈຫຼາຍໆ ສຳລັບໂຄງການພະລາຊະດຳລິຂອງພະອົງທ່ານ ທີ່ສະໜັບສະໜູນໂດຍການສົມທົບກັບລັດຖະບານຝ່າຍລາວ ໃນການກໍ່ສ້າງອ່າງເກັບນ້ຳຊົນລະປະທານຫ້ວຍຊອນແຫ່ງນີ້ຂຶ້ນ. ເລີ່ມກໍມີ 10 ຄອບຄົວ, ແຕ່ດຽວນີ້ປັດຈຸບັນພວກເຮົາມີ 165 ຄອບຄົວ. ຖ້າທຽບໃສ່ເມື່ອກ່ອນແລ້ວກໍມີລາຍໄດ້ເພີ່ມຂຶ້ນ 10 ກວ່າທົບຈາກເມື່ອກ່ອນ, ກໍແມ່ນເກີດຈາກມີລາຍຮັບ ແລ້ວກໍສາມາດຖ່າຍທອດຄວາມຮູ້ໃຫ້ແກ່ຄອບຄົວອື່ນໆໄດ້. ນີ້ແມ່ນສິ່ງສຳຄັນທີ່ສຸດທີ່ສູນພວກເຮົາໄດ້ຂະຫຍາຍຜົນ ແລະ ກໍເອົາຄວາມຄິດການຜະລິດເສດຖະກິດພໍພຽງນີ້ໄປສູ່ຊາວກະສິກອນ. ຂໍຂອບໃຈຫຼາຍໆ ທີ່ມີໂຄງການດີໆແບບນີ້ ທີ່ສ້າງຜົນປະໂຫຍດໃຫ້ແກ່ຊາວກະສິກອນຢູ່ຂອບເຂດໂຄງການແຫ່ງນີ້ ມີລາຍໄດ້ເພີ່ມຂຶ້ນ. ຂໍຂອບໃຈພະອົງທ່ານ. ປັດຈຸບັນ, ສົມເດັດພະກະນິດຖາທິລາດເຈົ້າ ກົມສົມເດັດພະເທບພະລັດລາຊະສຸດາສະຫຍາມບໍລົມລາຊະກຸມາຣີ ຊົງຕິດຕາມຄວາມຄືບໜ້າ ແລະ ຊົງສືບສານໂຄງການນີ້ຢ່າງຕໍ່ເນື່ອງ, ອີກທັງຍັງພະລາຊະທານຄວາມຊ່ວຍເຫຼືອຕ່າງໆ ກ່ຽວກັບງານດ້ານການກະເສດ, ຍັງຄວາມປາບປຶ້ມມາສູ່ປະຊາຊົນຊາວລາວເປັນທີ່ສຸດ. ໃນຕັ້ງແຕ່ອະດີດຈົນເຖິງປັດຈຸບັນ, ປີນີ້ຄົບຮອບ 31 ປີ ສົມເດັດພະກະນິດຖາທິລາດເຈົ້າ ກົມສົມເດັດພະເທບພະລັດລາຊະສຸດາສະຫຍາມບໍລົມລາຊະກຸມາລີ ຊົງໄດ້ດູແລໂຄງການນີ້ມາຕະຫຼອດ. ທຸກຄັ້ງພະອົງໄດ້ສະເດັດມາຢ້ຽມຢາມພະນັກງານເຈົ້າໜ້າທີ່ ແລະ ຊາວກະສິກອນທັງໝົດ ກໍມີຄວາມປະທັບໃຈທີ່ຊົງໃຫ້ການຊ່ວຍເຫຼືອສະໜັບສະໜູນໃນຫຼາຍດ້ານມາຕະຫຼອດ. ໃນປີນີ້, ເນື່ອງໃນໂອກາດພະຊົນອາຍຸ 70 ພັນສາ, ຂ້າພະເຈົ້າ, ເຈົ້າໜ້າທີ່, ພະນັກງານ ແລະ ຊາວກະສິກອນຂອງ ສປປ ລາວ ທັງໝົດ ຂໍອວຍພອນໄຊອັນປະເສີດຍິ່ງ ໃຫ້ພະອົງຈົ່ງມີສຸຂະພາບທີ່ສົມບູນ, ແຂງແຮງ, ມີອາຍຸໝັ້ນຍືນຕະຫຼອດໄປ.